ປີດນະ. ກາບສະບາຍດີປ້າລຸງ ມື້ນີ້ກໍມາພົບມາພໍ້ກັບນ້ອງບອຍອີກແລ້ວ. ມື້ນີ້ນ້ອງບອຍຕຳພິກ ເຮັດນ້ຳພິກກະປິ ກິນກັບທອດໄຂ່ໃສ່ຊະອົມ. ມື້ນີ້ນ້ອງບອຍໂຊຝີມືເຮັດນ້ຳພິກກະປິ ເຮັດບໍ່ເປັນດອກ ໃຫ້ແມ່ຄົວປຸງໃຫ້. ນີ້ ກ່ອນອື່ນກໍຕ້ອງຕຳພິກກັບກະທຽມເຂົ້າກັນກ່ອນ. ດຽວຕຳໄປເລື້ອຍໆ ແປັບໜຶ່ງ. ເອີ ເອົາວ່າ ຖ່າຍຕາກ້ອງເລີຍວ່າຖ່າຍແຕ່ຄົກ ເບິ່ງໜ້າຄົນຕຳນີ້ ໜ້າຫຼໍ່ໆ. ໂອ້ ດຽວຖ້າແມ່ນ້ອງບອຍນະ ກໍເຮັດກ໋ວຍຕຽວໃຫ້ລູກຄ້າແລ້ວ ກໍໃຫ້ແມ່ນ້ອງບອຍມາປຸງຕໍ່. ຕຳໄປເລື້ອຍໆ ຫຼັງຈາກນັ້ນ ໄປ ສາມ ໄປສາມອັນໂລດ ຫ້າເດ້ ໄດ້ຫ້າ 15 ໄດ້ຫ້າ 15 ໄດ້ສາມ ພໍດີ ນ້ຳໂຄ້ກຂວດໜຶ່ງ. ພໍຫຼືບໍ່? ພໍແລ້ວບໍ່ຈັກ ບໍ່ຕ້ອງຕຳລະອຽດອີກແມ່. ເອົ້າ ໝໍ ເອົາອັນນີ້ມາໃສ່ກ່ອນ ຖ້ວຍນ້ອຍມາໃສ່ກ່ອນ. ສະບາຍດີຍາມແລງພີ່ນ້ອງຈ້າ. ໂອ້ຍ ແປ້ງແລງ ແປ້ງແລງພີ່ນ້ອງ ພາລູກເຮັດກິນມື້ນີ້ ພາລູກຄຸກຄຸນ ທັງຂາຍເຝີໃຫ້ລູກຄ້າ ກະເຂົ້າຊ້ຳຄ່ຳ ຜັດຜັກບົ້ງໄຟແດງ ກັບຜັກບົວລວກໄວ້ຈົນແຫຼແລ້ວ ເບິ່ງແດ່ພີ່ນ້ອງ. ຢ່າມັນ ກິນແບບນີ້ແລ້ວມັນຈັ່ງແຊບ. ບໍ່ແດງ ໄຟບໍ່ແຮງ ໄຟບໍ່ແຮງ ບໍ່ແດງດອກ ເຖິງວ່າລາວລວກໄວ້ຫັ້ນເດ້ ເຖິງລວກໄວ້ກ່ອນແລ້ວຄ່ອຍຜັດ. ມາເດີ ມາເດີພີ່ນ້ອງ ມື້ນີ້ມີສອງເມນູ ນ້ຳພິກກະປິ ຜັກບຸ້ງໄຟແດງ ພີ່ນ້ອງຈ້າ. ແນ່ ມັນບໍ່ແດງ ເຫັນບໍ່ ເວົ້າແລ້ວ. ຢ່າມັນ ເສຍມັນແດງ ບໍ່ຄົມຫົວຕົວເອງຄືນີ້. ບໍ່ແດງກໍແຊບຢູ່ດອກເນາະພີ່ນ້ອງ. ນີ້ ເຮັດຈີ່ ອັນນີ້ລະມັນບໍ່ແມ່ນແກັສ ມັນເລັ່ງບໍ່ໄດ້. ເອົາແຄ່ແຊບກໍພໍແລ້ວ ລົດຊາດ. ແຫຼປື້ໆ. ເບິ່ງແດ່ ໄຟປາບວກ ໂອ້ຍ ເຫຼືອໃຈເດ້. ຈັ່ງບໍ່ໃສ່ ມັນຍັງແຮງຢູ່ ຈວດ. ແຊບແລ້ວໄດ໋ພີ່ນ້ອງເອີຍ. ວ່າຊິກ່ຽວອັນ ກ່ຽວໄຂ່ໃສ່ຊະອົມ ກັບນ້ຳພິກກະປິພີ່ນ້ອງ. ພໍຫຼືຍັງນີ້? ເຮົາຕຳໃຫ້ແຫຼກ. ຕຳເລີຍ ຕຳເລີຍ. ອັນນີ້ວ່າຕຳພິກກະປິໃຫ້ພີ່ນ້ອງ. ເອົາບວກກັບຕຽມການຊິເຮັດແຕ່ເວັນເລີຍວ່າ ແຕ່ວ່າດຽວນີ້ແຫຼະເນາະພີ່ນ້ອງ ແມ່ຄ້າ ເຮັດໄປນຳ ຂາຍໄປນຳ ກວ່າຊິເສັດແຕ່ລະມື້. ໃສ່ກະປິນີ້ລະ ຕຳ ຕຳເລີຍລູກ ຕຳໃຫ້ພິກແຫຼກໆກ່ອນ ຈັ່ງໃສ່ກະປິລົງ. ຜັກບຸ້ງໄຟແດງ ຫຼືຜັກບຸ້ງໄຟຮ້ອນນັ້ນ ໄຟເຢັນລະນີ້ນະ. ຢ່າມັນເຖາະໂລດເນາະລູກເນາະ. ເຫັນອັນນີ້ ປ້າບົວເຫັນໝາກແຂ້ງງາມ ເຫັນໝາກເຂືອພວງ ຢູ່ໄກແທ້ເດ້ ມືກ້ອງກໍໄດ້ ມືກ້ອງກໍຢູ່ໄກໆ ເຫັນບໍ່ພີ່ນ້ອງ? ເຫັນປ້າບົວກັບອັນອ້າຍບອຍບໍ່ ມືກ້ອງນີ້? ເຫັນແມ່ບົວກັບອ້າຍບອຍບໍ່ນໍ? ສົ່ງ ສຽງຫາປ້າລຸງໃຫ້ດູ ມືກ້ອງກໍໄດ້. ພໍແລ້ວ ເສັດແລ້ວພີ່ນ້ອງ ເສັດແລ້ວ ຜັກບຸ້ງໄຟແດງ. ມັນບໍ່ແມ່ນໄຟແດງດອກ ໄຟນະແດງຢູ່ ແຕ່ກໍບໍ່ຮ້ອນນີ້. ເປັນຫຍັງດອກ ຜັກບົວລວກຮຽບຮ້ອຍແລ້ວ ສຸກຮຽບຮ້ອຍແລ້ວ. ຜັກບົວຫັ້ນມັນຈັ່ງຊິໄດ້ກິນງ່າຍພີ່ນ້ອງ. ທອດປາທູເດີ. ໃຫ້ມືຕຳ ເພິ່ນຕຳໄປ ດຽວແມ່ປຸງໃຫ້. ໄດ້ແລ້ວ ໄດ້ລະບໍ່? ລະອຽດ ລະອຽດລະບໍ່? ນ້ຳຕານລົງໄປກ່ອນ. ເອົາປ່ຽວໆ ຫວານໆ ເນາະ. ເອົາຫຍັງມາປ່ຽວ? ເອົາໝາກນາວເລີຍເນາະລູກ. ຊິໄປໃສ່ຊຸບ ໃສ່ຊຸບ. ດຽວແມ່ຊິທອດອັນນີ້ ທອດໄຂ່ຊະອົມກ່ອນ ດຽວພວກມັນກໍຈະປີ້ງໃຫ້ກ່ອນ. ຄ່ຳແລ້ວ ຮ່ວມດ້ວຍຊ່ວຍກັນເນາະ ຊິໄດ້ ມາຄັນຫຍັງໄກ່ແທ້ບັດນີ້ນະ. ຮ່ວມດ້ວຍຊ່ວຍກັນ ຈະໄດ້ກິນໄວພີ່ນ້ອງ. ສ່ຳນີ້ ໃສ່ຫຼາຍແທ້ບໍ່? ກິນບໍ່ເບິດນະລູກເນາະ ພີ່ນ້ອງ. ເຮັດໄວ້ດົນ ເຮັດໄວ້ດົນໆ ໂລດບໍ່? ເຮັດໄວ້ຫຼາຍ ປະມານນັ້ນຈ້ະ. ເອົາກະປິເກືອບເບິດກະປຸກໜຶ່ງ ນ້ອງບອຍນະ ຢ້ານແຕ່ບໍ່ອີ່ມ ພີ່ນ້ອງເອີຍ. ເຮັດຫຍັງກໍໄດ້ ເຮັດລູກນະ ເຮັດຫຍັງ. ຊ່ອຍກັນ ຄ່ຳແລ້ວລູກ ຊ່ອຍກັນ. ໃສ່ໃສນະ? ນີ້ໃສ່ນີ້ໄວ້ໃຫ້ອ້າຍ. ຄ່ຳແລ້ວ ຄ່ຳແລ້ວ. ມື້ນີ້ລູກຄ້າປ້າບົວເຂົ້າຄ່ຳ ພີ່ນ້ອງເອີຍ. ເຂົ້າມາຍາມແລງ ແຊວໆ ເຂົ້າມາ. ເຮັດກັນ ເຮັດກັນລູກ ຢູ່ນຳກັນ. ເພິ່ນຂຶ້ນແຕ່ໄຮ່ແຕ່ນາແລ້ວເພິ່ນເມື່ອຍເດ້ພີ່ນ້ອງ. ເພິ່ນກໍພາກັນມາກິນເຝີແຊວໆ. ເອົາ ຄືອຽງເລັ່ງແງ່ງຢູ່ແນວນີ້ລະຈຸ. ຄືອຽງໃຫ້ເລັ່ງເຊັງຢູ່ລະພີ່ນ້ອງ. ເບິ່ງ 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 ປ້າບົວຈັດໃໝ່ກ່ອນ. ນ້ອງບິກກໍຫ່ວງພໍ່ ຢ້ານພໍ່ບໍ່ໄດ້ກິນ. ກິນນຳກັນນີ້ແຫຼະລູກເອີຍ. ອ້າວ ແຕ່ວ່າລາວບໍ່ມັກຜັກຄາ. ເອົາ ລາວໄປກິນແນວອື່ນເອົາ. ບໍ່ຜັກຄາຊະອົມ. ເຮັດຫຼາຍອັນຫຼາຍແນວ. ແຊບແນວນີ້ນະ. ຮະ? ແຊບແນວນີ້. ເອົາອັນຊິມເບິ່ງກ່ອນ. ຄູນອັນ ຄົນໆ ນຳໝາກນາວໃຫ້ມັນເຂົ້າກັນ. ອັນນັ້ນນະ ເຈົ້າກໍຊິມລົດຊາດລູກ. ສອນໃຫ້ລູກຕຳນ້ຳພິກກະປິກ່ອນພີ່ນ້ອງ. ໃສ່ແນວນີ້. ເອົາສາມລົດນະ ປ່ຽວ ຫວານ ເຄັມ. ປາທູກໍໄດ້ ປາທູສົດ ວ່າຈະໄປຊື້ປາທູໜຶ້ງ ພັດບັງເອີນມື້ປ້າບົວຢາກກິນ ເພິ່ນບໍ່ໄດ້ເອົາມາຂາຍ. ໄດ້ປາທູສົດຊິເປັນກິນບໍ່ບູ ມາທອດກິນກໍໄດ້ ຊິລອງເບິ່ງນີ້ລະ. ຊີ້ນບໍ່ໄດ້ບໍ່? ບໍ່ແມ່ນແນວບໍ່? ເອີ ປິດເດີ ປິດໝາກແກງ ຊ່ອຍກັນ ຄ່ຳແລ້ວ ຄ່ຳແລ້ວ. ເຫັນໝາກແຂ້ງໃນຕົ້ນ ມັນງາມພີ່ນ້ອງ ເຄືອພວງປ້າບົວ ມັນກຳລັງອອກງາມໆ ອ່ອນໆ. ຢາກ ໂອ້ຍ ຕຳນ້ຳພິກກະປິກ່ອນ. ໂອ້ຍ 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 ເປີດແລ້ວ ແຊບລະບໍ່? ເບິ່ງແມ່ຊິມກ່ອນ. ໂອ້ຍ ໄດ້ແລ້ວ ແຊບລະ ແຊບເລີຍພີ່ນ້ອງ. ໂອ້ ນ້ອງບອຍເຮັດເທື່ອດຽວຜ່ານເລີຍ. ເອົາຖ້ວຍນ້ອຍມາຕັກໃສ່ໂລດລູກ. ເອົາໝາກແຂ້ງເຄືອພວງລົງໄປ ໂອ້ຍ ສຸດຍອດເລີຍແຫຼະ. ລໍແຕ່ອັນນະ ລໍແຕ່ທອດປາທູ ທອດໄຂ່ເສັດ ປ້າບົວກໍຊິທອດປາທູຕໍ່ແຫຼະພີ່ນ້ອງ. ໂອ້ຍ ຂ່ປ້າບົວເຫຼືອງເອີ່ມເຕີມງາມຂະໜາດ. ເອົາລົງເລີຍ ເອົາມະເຂືອພວງລົງໄປຄຸກໃສ່ກ່ອນລູກ. ເອີ ນັ້ນແຫຼະ. ໂອ້ຍ ຂຸນອ້ວຍຕ້ວຍຄັກຂະໜາດ. ບໍ່ມັກແລ້ວໆປານໃດ ໄດ້ກິນນ້ຳພິກກະປິພີ່ນ້ອງເອີຍ. ປ້າບົວນະ ໃສ່ໂລດ ແມ່ກິນ ແມ່ມັກກິນໄດ໋. ກັບອີກກ່ອນ ຢ້ານຊະອົມບໍ່ສຸກ ກັບອີກຮອບໜຶ່ງກ່ອນພີ່ນ້ອງ. ໂອ້ຍ ງາມເດ້. ໄຂ່ທອດຊະອົມ ທຳໄມສວຍຢ່າງນີ້? ເອົາໄປໂຊເບິ່ງດູນັ້ນ ສີມືຕຳນະ. ໂອ້ໂຫ ເຕັມຖ້ວຍປູລູ ອັນນັ້ນນ້ອງບອຍຢ້ານກິນບໍ່ອີ່ມພີ່ນ້ອງເອີຍ. ໂອ້ຍ ມືດຄືລືຄືລືຢູ່. ຮຽບຮ້ອຍ ນ້ຳພິກກະປິນ້ອງບອຍ. ມາກິນບໍ່? ມາກິນບໍ່ປ້າລຸງ? ໂອ້ຍ ຮ້ອນເດ້ ຮ້ອນຄັກຮ້ອນແນ່ເດ້. ເບິ່ງແນ່ນະ ຂາດເມັດຝົນແລ້ວກໍຮ້ອນ ແລ້ວກໍເອົາມາໂລດໄດ້ໆ. ສະແດງວ່າເຫັດຊິອອກຕໍ່ເນາະພີ່ນ້ອງເອີຍ. ຜັດຜັກບຸ້ງພໍ່ນ້ອງບອຍ. ມາເບິ່ງ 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 ເບິ່ງ. ໂອ້ ງາມເດ້ບາດນີ້. ເບິ່ງໄຂ່ໃສ່ແກ້ວຕົວຈະອົມແມ່ນີ້ ໂຊ ໂຊ. ເອີຍ ຈະເກີດພໍກ້ອງຄືຈະຕົກປຸກລົງເລີຍ. ສຸກແລ້ວ ສຸກແລ້ວພີ່ນ້ອງ ຫອມເລີຍແຫຼະ ໄຂ່ຈຽວຊະອົມ. ຫອມຊຸນ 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 ຫອມຊຸຍ ຫອມອີ່. ຄັກ ໆ ແລ້ວປ້າບົວກໍຊິໄປຕັດເປັນທ່ອນ ເປັນທ່ອນ ເປັນທ່ອນ ມັນຈະກິນງ່າຍພີ່ນ້ອງ. ແລ້ວຈະໄປຕັດອີກທີໜຶ່ງ ເປັນຈັກໜ່ອຍກ່ອນ. ຖ້າມາເບິ່ງຕອນ ຕອນກິນເດີ ກິນເດີຈ້າ. ມາພີ່ນ້ອງຈ້າ ເສັດແລ້ວຈ້າ ມາ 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 ອາຫານແລງ ແຈ່ວກະປິ. ສະບາຍດີປ້າລຸງ. ສະບາຍດີພີ່ນ້ອງ ມາເດີ ກິນເຂົ້າແລງນຳກັນເດີ ແຊບໆເດີ. ຜັກບຸ້ງໄຟແດງ ແຕ່ມັນບໍ່ແດງ. ຄືບໍ່ແດງ? ບໍ່ແດງແລ້ວ. ແຈ່ວກະປິ ປາທູທອດ ໄຂ່ທອດ ແກະກ່ອນ. ໂອ້ຍ ຮ້ອນໆໆ ທອດແລ້ວໃໝ່ໆ ພີ່ນ້ອງເອີຍ ຮ້ອນ ມັນຍັງຮ້ອນຢູ່. ກິນໄຂ່ຖ້າກ່ອນຊັ້ນນະເນາະ. ກິນກ່ອນ ກິນໂລດເດີ ຜັກບຸ້ງນະ ຜັກບຸ້ງໄຟດຳ ມັນບໍ່ເປັນໄຟແດງໃຫ້ຊ້ຳ ອັນໃດກໍໄດ້. ຄັນເຮັດອາຫານນັ້ນ ກິນກັບເຂົ້າ ເຂົ້າສວຍນະ ລູກໆປ້າບົວນະສູ້ຕາຍພີ່ນ້ອງ. ຄັນເຂົ້າໜຽວແລ້ວກິນສອງສາມຄຳ ລຸກໜີໂລດ. ຈັດຈ້ານຂະໜາດແຈ່ວນ້ອງບອຍ. ເຢັນແລ້ວບໍ່? ຮ້ອນ ເຂົ້າກໍຮ້ອນ ແຈ່ວກໍເຜັດ ບວກແຈ່ວກະແຊບຄັກປານຫຍັງ. ເຜັດທັງຮ້ອນ. ປາ ປາທູສົດກໍແຊບຢູ່ໃດ ແຊບຈຸ. ບໍ່ມີປາທູໜຶ້ງ ປ້າບົວກໍຊື້ປາທູສົດມາທອດ. ມີບ່ວງຈັບ. ປາໂຕ ເຂົ້າມັນຕົກລົງ. ປ້າບົວຮ້ອນເຮັດອາຫານ ຫຼືວ່າອາກາດມັນຮ້ອນເນາະ? ອາກາດຮ້ອນເນາະ. ຫຼືວ່າອາກາດມັນເອົ້າບໍ່ເນາະ? ຍາມໄຮ່ຍາມນາ ສຽງລົດໄຖ ຈົນຄ່ຳຈົນມືດກໍຍັງມີສຽງລົດໄຖເດ້ພີ່ນ້ອງເອີຍ ລົດໄຖນາຕອກໆ. ເລັ່ງຢ່າງແລ້ວ. ໃຜກໍເລັ່ງໃສ່ ເຮັດຈົນຄ່ຳຈົນມືດ ແບບນີ້ລະ. ຕະກີ້ປ້າບົວດຳນາເລີຍ ດຳນີ້ຂຶ້ນມາເຮືອນ. ມາເດີປ້າເດີ ກິນເຂົ້າເດີ. ແຊບ ກິນກັບຫຍັງເນາະ? ມັນກັບແຈ່ວກະປິມື້ນີ້. ນ້ຳໃສເຮົາບໍ່ມີເນາະ. ຫືມ? ນ້ຳໃສເຮົາເບິດເນາະ. ແມ່ນ ຍາມໆນ້ຳໃສເບິດ. ນ້ຳໃສໄດ້ຂາຍດີໃດ. ດຳນາບໍ່? ເຮົາເປັນລູກຄ້າໃຫ້ເພິ່ນໃຫ້ຫຍ້າ. ອໍ ກິນກັບຫຍັງ? ມາເດີ ມາເດີ. ໂອ້ ປ້າ ປ້າ. ກິນກັບ ຫຼາຍແນວຢູ່ ມາ ມາ ມາ. ເອົາເລີຍ ແຊບໆ. ເພິ່ນບໍ່ຮູ້ວ່າຖ່າຍຄລິບພີ່ນ້ອງ ຂໍໂທດຂໍອະໄພຫຼາຍໆ. ເຮີ້ຍ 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 ເຮີ້ຍ. ແກ້ງກັນເລີຍ ສອງອ້າຍນ້ອງກິນເຂົ້າອະ. ຫຍັບເຂົ້າມາເລີຍດູບິດ. ແກ້ງຫຼາຍໂພດເນາະ. ເອົາມາ ຕັກມາໃຫ້ແມ່ນີ້ ບັກແກ້ງ ແມ່ນະມັກກິນ. ບອກແລ້ວປະໄວ້ເປັນພວງໂລດ ດີໄປກິນກັດເອົາ. ແມ່ນະມັກກິນ. ແຕງ ເອີ ເຜັດ ເຜັດ ແຈ່ວເຜັດ. ຈັດຈ້ານດີຂະໜາດລູກເອີຍ ແຈ່ວເຈົ້າ ແມ່ຊິໄຫ້ລະ. ກິນກັບໜໍ່ໄມ້ແຮງເຜັດ. ກິນກັບໜໍ່ໄມ້ຕົ້ມແຮງກະເຜັດໃສ່ກັນອີກບາດນີ້. ແຕ່ກະແຈ່ວກະປິກະຄັນບໍ່ເຜັດກະບໍ່ແຊບເດ້ເນາະ. ບໍ່ຕ້ອງນ້ຳນະ. ຈັ່ງນ້ຳໃຫ້ນ້ອງກິນແດ່ລູກ. ນີ້ ມືເປື້ອນມັນອີກຄາບໆ ເລີຍຈັບຈອກ. ເຂົ້າບໍ່ ເຂົ້າລູກ? ດຽວອີ່ມ. ເອີ ເຈົ້າລະປວດແຂ້ວພຸ້ນເດ້. ເປັນຢາສີຟັນອີ່ແມ່ນະ. ຢາສີຟັນຕົວນັ້ນມັນຮັກສາແຂ້ວ. ໃຊ້ແຮງກະປວດ. ເອີ ເລີຍເຊົາໃຊ້ບໍ່? ເຊົາ ເຊົາສອງມື້ສາມມື້ ເຊົາປວດແຂ້ວ. ປວດກິນຫຍັງເຂົ້າໄປ ຄືມີເຫຼັກລົງຊີ້. ເອົາບໍ່ເຂົ້າ? ນ້ຳເຜັດ. ໂອ້ຍ ປູນີ້ແຊບ. ທັງກິນທັງໄຫ້ ນ້ອງບອຍເຮັດແມ່ແລ້ວ. ໂດຍພີ່ນ້ອງຈ້າ ປ້າບົວກໍຊິເກັບພາບບັນຍາກາດການກິນເຂົ້າຍາມແລງໆ ໄວ້ສ່ຳນີ້ລະເດີຈ້າເດີ. ກິນເຂົ້າແລງກັນລະບໍ່ພີ່ນ້ອງເອີຍ ສູ່ໝ່ອງສູ່ບ່ອນ. ໄປລະຈ້າ ຂອບບຸນຂອບຄຸນເດີຈ້າເດີ ມີຄວາມສຸກກັນຫຼາຍໆເດີຈ້າ ໄປແລ້ວ. ບາຍບາຍ. ບາຍດີ ບາຍ.